कोटि प्रणाम एठारे उपस्थित थिबा बरण्य ऋतिक महोदय आज मातृ सम्मेलन परिचालन करिथबा परिचारिका माँ गुरुभ्राता मंडली एवं स्नेहर मातृमंडली एवं मोर स्नेहर छोट भाई और भौणी माने समस्त को मोर श्रद्धा एवं जय आज हूँ श्रावण मासर अंतिम दिवस मास सारा बहुत भल भाव आम एठारे प्राय समस्त घर मातृ सम्मेलन पालन हो बड़मा विषय समस्त घरे बहुत भल भाव आलोचना हो किंतु ठाकुर जो बड़मा नहीं बहुत गुड़े कथा कहते सी जी कथा कहते आम बड़मा नहीं किसी कही कथा केवल आपण निकट में तली धरवा ठाकुर बड़मा नहीं कहते तुम ठाकुर जदि नारी रूप धरी जन्म नहीं थांते तांकर जो रूप होता सी होचंती तुम बड़मा तुम ठाकुर जदि नारी रूप नहीं जन्म होते तांकर जो रूप होता सी होचंती तुम बड़मा ठाकुर ये कथा कौन पाई कहले तांकर कहबार तात्पर्य कौन आमे जदि आपको विश्लेषण करबा बहु महामनीषी माने आपको विश्लेषण भी करिसंती ठाकुर ए कथा कौन पाई कहले विश्लेषण करी सनाने एई माने रिजल्ट देइचंती जे ठाकुर कहबा को चाहचंती आजिर समाज रे प्रत्येकटी परिवार रे प्रत्येकटी पुरुष कहबा दरकार मु जदि नारी देह धरी जन्म नहीं थांती से जे होई थांता से होची मोर स्त्री मु जदि नारी देह जदि धरी जन्म नहीं थांती से जे होई थांते से होचंती मोर स्त्री ठाकुर बड़मा को उद्देश्य रे बहुत किछि कथा हमको कहि दैचंती से हमको लक्ष्य माने नारी मान को उद्देश्य रे 8टी वैशिष्ट्य दैचंती किंतु तांको घंटाए घंटाए पालन करिसंती बड़मा बड़मा को आविर्भाव संबंध में एक घटना कहबी से दिन नाट्य मंडप रे रामकृष्ण देव को चरित्र मुताबिक पाठ करा जाउ थाए सेठी लेखा है जे गोटे जगह रे दिने शारदा देवी रामकृष्ण देव को प्रश्न करजंती कि गो आमार एकटा संतान जाए रामकृष्ण देव कहउजंती कि रे आब नरे नाचे हृदय आसे एगुलो तो आमार संतान आर की संतान जाए शारदा देवी कहउजंती ना आमार तुमार औरस दिके एकटा संतान जाए माने तुम औरस रे मोर एक संतान दरकार रामकृष्ण परमहंस कहउजंती एबार होबे ना आमाके आरेक बार आस्ते होबे अभिमानिनी स्वर रे सेदिन शारदा देवी कहउजंती आमी आर आसबो ना रामकृष्ण देव कहउजंती कि बोलली तू आसबी ना आमी जखन मुखे हुड़हुड़ शब्द करब तुमी तखन स्वर्ग दिके सुरसुर करे नेमे आसबे এই কথাটির অর্থ সেটি যেতিকি জন গুরু ভাই মানে ছিলে কেহি বুঝি পারলে এই কথাটা রামকৃষ্ণ দেব কোন পাই কহিলেন আমি যখন মুখে হুড়হুড় শব্দ করব তুমি তখন স্বর্গ থেকে সুরসুর করে নেমে আসবে ঠাকুরଙ୍କୁ যাকি পচারলে ঠাকুর এই কথার অর্থ কোন রামকৃষ্ণ দেব এপরি কাহি কইছন্তি ঠাকুর যাকি সাঙ্গে সাঙ্গে পঠাই দউছন আমি বলতে পারবো না মাতা মনমোহিনীর কাছে যাও জিজ্ঞেস করো माता मनमोहन देवी को पाखरे समस्त जाइचंती तांको जाई पचारचंती आर माने कोन माता मनमोहन देवी कहचंती आमी बुझते पारछु ना तुम्हार ठाकुर के तुमी किए जिज्ञेस करो पुनी माता मनमोहन देवी समान को फेरे दैचंती पुनी समान ठाकुर को पाखु आसी कहचंती ठाकुर माता मनमोहन देवी भी हमको कहि पाछेनी आपण ही कोन तार अर्थ कोन ठाकुर कहचंती मां के किए जिज्ञेस करो तामाखोर कथाटा तापरे मनमोहन देवी को पाखो जाइचंती पुणी समस्त पचारचंती कोन तामाखोर कथा सेतबा मनमोहन देवी कहउचंती हे रे तुम्हार ठाकुर जखन 6 वर्षर छिलो एक बार तामाक निये दौड़े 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 खाচ্ছে আমি যখন জানতে পারলো ওর পিছনে খুব দৌড়েছে ঠাকুরকে তোমার ঠাকুরকে ধরতে পারছি না কিছুক্ষণ পরে তুমি তোমার ঠাকুর দাঁড়িয়ে পড়েছে আমি গিয়ে আমার বাঁ হাতটা তোমার ঠাকুরের ডান কানেতে মুড়ে বলছিস এই রে তুই 6 বছর বাচ্চা এত ছোট বাচ্চা তামাক খাচ্ছিস ঠাকুর সেতবে 6 বছর বয়স ঠাকুরଙ୍କର ঠাকুর সেতবে কହୁଛନ୍ତି মা আমি তামাক খাবো আজকে আমাকে আজকে তুমি বারণ করো না ঠিক সেই সেতিকি বেলা শ্রাবণ
1901 ସାଲ ରବିବାର 8:30 ରେ ଧରା ପୃଷ୍ଠକୁ ଅବତରଣ କରୁଛନ୍ତି ଶ୍ରୀ ଶ୍ରୀ ବଡମା। ଇଏ ହଉଛନ୍ତି ବଡମା। ପୁରୁଷୋତ୍ତମ ଯେତେବେଳେ ଆସନ୍ତି ତାଙ୍କ ଲୀଳା ସଙ୍ଗୀତକୁ ସାଙ୍ଗରେ ନେଇ ଆସନ୍ତି, ତାଙ୍କୁ ଅନ୍ୟ କିଛି ବ୍ୟବସ୍ଥା କରିବାକୁ ହୁଏନି। ଠାକୁର ନାରୀଙ୍କ ଉଦ୍ଦେଶ୍ୟରେ ଯେଉଁ 8ଟି ବୈଶିଷ୍ଟ୍ୟ ଦେଇ ଦେଇଛନ୍ତି ତାଙ୍କୁ କଣ୍ଟାଏ କଣ୍ଟାଏ ଜୀବନରେ ପାଳନ କରିଛନ୍ତି ବଡମା। ସେଥିରେ ମୁଁ 8ଟି ବୈଶିଷ୍ଟ୍ୟ ତ ଆଜି ଡେସ୍କ୍ରାଇବ୍ କଲେ ବହୁତ ସମୟ ଚାଲିଯିବ, ସମୟ ସାପେକ୍ଷ। ମୁଁ 2ଟା ଆପଣଙ୍କ ପାଖରେ ତଳି ଧରିବି, ସେବା ଆଉ ପ୍ରଜନନ। ସେବା କାହାକୁ କୁହାଯାଏ? ବଡମା ସେବାର ଅର୍ଥ ବୁଝାଇବାକୁ ଯାଇ ଦିନେ ଭକ୍ତମାନଙ୍କୁ ବୁଝାଇ ଦେଲେ। ଦିନେ କଣ ହେଇଛି ନା ଠାକୁର ବଙ୍ଗଳାରେ ଠାକୁର ବସିଥାନ୍ତି, ବଡମା ବି ବସିଥାନ୍ତି। କିଛି ମା ମାନେ ଏଇ ଶ୍ରାବଣ ମାସ ମା ମାନେ ଆସିଛନ୍ତି ବଡମାଙ୍କ ପାଖକୁ, ମା ଆଉ ଆମର ମାତୃ ସମ୍ମିଳନୀ ଆମେ ଆରେଞ୍ଜ କରିଛୁ, ଆପଣ ଟିକେ ଗଲେ ଭଲ ହୁଅନ୍ତା। ମା ସାଙ୍ଗେ ସାଙ୍ଗେ ପଠେଇ ଦଉଛନ୍ତି ତୁମ ଠାକୁରଙ୍କ ପାଖକୁ ଯାଅ। ସେମାନେ ଠାକୁରଙ୍କ ପାଖକୁ ଯାଇଛନ୍ତି, ଠାକୁରଙ୍କୁ ଦେଖି ସେମାନେ ପ୍ରାର୍ଥନା କରିଛନ୍ତି ମାତୃ ସମ୍ମିଳନୀ ଆମେ ପାଳନ କରିବୁ, ଆମେ ଚାହୁଁଛୁ ବଡମା ଟିକେ ଯାଇକି ଆମ ମାତୃ ସମ୍ମିଳନୀରେ ଯୋଗ ଦେବେ। ଠାକୁର କହୁଛନ୍ତି ହଁ ହଁ ତୁମ ମାଙ୍କୁ ତମେ ନେଇଯାଅ, ମୋର ଆଶୀର୍ବାଦ ଅଛି। ସାଙ୍ଗେ ସାଙ୍ଗେ ଖୁସି ହେଇକି ସେମାନେ ମାଙ୍କ ପାଖକୁ ଦୌଡ଼ି ଯାଉଛନ୍ତି, କହୁଛନ୍ତି ଠାକୁର ପରମିଶନ ଦେଇଦେଲେ ମା ଆପଣ ଯିବେ। ବଡମା ସେ କହୁଛନ୍ତି ମୁଁ କଣ ପାଇଁ ଠାକୁରଙ୍କୁ ପଠେଇଲି, ମୁଁ ଠିକ ଜାଣିଥିଲି ତମ ଠାକୁର ମତେ ଛାଡ଼ିଦେବେ, ରାଜି ହେବେ। ମୁଁ କଣ ପାଇଁ ଠାକୁରଙ୍କ ପାଖକୁ ତମକୁ ପଠେଇଲି। ଘରେ ଯେତେବେଳେ ସ୍ୱାମୀ ଶ୍ୱଶୁର ଶାଶୁ ଏଇ 3 ଜଣ ଥାନ୍ତି, ଆମେ ସେତେବେଳେ କିଛି ବି ନିଷ୍ପତ୍ତି ନେବା ଉଚିତ ନୁହେଁ। ତାଙ୍କ ନିଷ୍ପତ୍ତିକୁ ଆମେ ଗ୍ରହଣ କରିବା ଉଚିତ। ଆଉ ଥରେ ସେବାର ଅର୍ଥ ଯାଇ ବଡମା ବୁଝେଇ ଦଉଛନ୍ତି। ଥରେ କଣ ହେଇଛି ନା ବଡମା ତ ଠାକୁରଙ୍କର ସବୁବେଳେ ଖ୍ୟାଲ ରଖୁଥିଲେ, ତାଙ୍କର ଟିକିନିକି କଥା ବଡମା ସବୁବେଳେ ବୁଝୁଥିଲେ। ବଡମାଙ୍କର ଥରେ କଣ ହେଇଛି, ତାଙ୍କ ଦେହ ବହୁତ ଅସୁସ୍ଥ ହେଇଯାଇଛି। 4-5 ଦିନ ସେ ଠାକୁରଙ୍କର ସେବା ଶୁଶ୍ରୂଷା ଭଲସେ କରିପାରିନାହାନ୍ତି। 4-5 ଦିନ ପରେ ତାଙ୍କର କିଛି ଲୋକଙ୍କୁ ସେ କହୁଛନ୍ତି ମତେ ଟିକେ ଠାକୁରଙ୍କ ପାଖକୁ ନେଇଯାଅ। ଯାହା ହଉ ସେମାନେ ସବୁ ଠାକୁରଙ୍କ ପାଖକୁ ବଡମାଙ୍କୁ ନେଇ ଯାଇଛନ୍ତି। ବଡମା ଯାଇକି ବସିଛନ୍ତି ସେ ଠାକୁରଙ୍କ ପାଖରେ ବସିଥିବା ଷ୍ଟୁଲରେ। ଠାକୁରଙ୍କୁ ଦେଖି ବଡମା ଭ ହେଇ କାନ୍ଦି ଉଠିଛନ୍ତି। ଠାକୁର କହୁଛନ୍ତି ବଡ ବୋଉ তুমি কেন কাঁদছো? তুমি কাঁদলে আমাকে ହିଁ কষ্ট হবে। এই কথাটা যেତେବେଳେ বড় ବୋଉ ଶୁଣି ଯାଇଛନ୍ତି ତାଙ୍କ ମାନେ କାନ୍ଦ ପୁରା ବନ୍ଦ ହେଇଯାଇଛି। ଠାକୁର କହୁଛନ୍ତି ମୁଁ ଜାଣିଛି ତମ ଜଙ୍ଘରେ ଯୋଉ ବଥ ହେଇଛି ତମକୁ ସେଥିପାଇଁ ବହୁତ କଷ୍ଟ ଅନୁଭବ ହଉଛି। କାଲି ଡାକ୍ତର ମହାଶୟ ଆସିବେ, ତାର ଟ୍ରିଟମେଣ୍ଟ କରିବେ। କାଲି ଟୋଟାଲି ତମେ କାନ୍ଦିବନି, କାଲି ଯଦି ତମେ କାନ୍ଦିବ ତାହେଲେ ମତେ କଷ୍ଟ ହବ। ତାପରେ ତା ପରଦିନ ଡାକ୍ତର ମହାଶୟ ଆସିଛନ୍ତି, ତାଙ୍କର ଟ୍ରିଟମେଣ୍ଟ କରୁଛନ୍ତି, ସେ ବଥକୁ କାଟିକି ତାଙ୍କର ପୂଜା ହକା ସବୁ ବାହାର କରୁଛନ୍ତି। ତାପରେ ଠାକୁର ବଡ ବୋଉଙ୍କୁ କହୁଛନ୍ତି ବଡ ବୋଉ ଆଉ ଡାକ୍ତର ମହାଶୟ ତମର ଏତେ ବଢିଆ ଟ୍ରିଟମେଣ୍ଟ କଲେ, ତାଙ୍କର ଟିକେ ଚା ଜଳଖିଆ ବ୍ୟବସ୍ଥା କଲେ ହବନି? ସାଙ୍ଗେ ସାଙ୍ଗେ ବଡ ବୋଉ ମାନେ ତାଙ୍କର ଯାଇକି ଚା ଜଳଖିଆର ବ୍ୟବସ୍ଥା କରୁଛନ୍ତି। କିନ୍ତୁ ଆଜିର ମାନେ ଆମେ ଯଦି ହେଇଥାନ୍ତୁ ଏତେ କଷ୍ଟ ଭିତରେ ଆମେ ଯାଇକି ତାଙ୍କୁ ଏତିକି କରିକି ଦେଇ ପାରିନଥାନ୍ତୁ। ଇଏ ହଉଛନ୍ତି ବଡମା। ବଡମାଙ୍କ ପାଖରୁ ଆମର ବହୁତ କିଛି ଶିଖିବାର ଅଛି। ବଡମାଙ୍କ କଥା ତ ଆମେ ଶୁଣୁଛୁ। ଆମ ପରିବାରରେ ଯୋଉ ମା ଆଈ ଯୋଉ ମାନେ ମାତୃତୁଲ୍ୟ ବ୍ୟକ୍ତି ଅଛନ୍ତି ତାଙ୍କ ପାଖରୁ ବି ଆମର ବହୁତ ଭଲ ଗୁଣ ଶିଖିବାର ଅଛି। ଏତିକି ମୋର ସଭା ବକ୍ତବ୍ୟ ସାଙ୍ଗ କରୁଛି। ଜୟ